ནེ་ད་ཅིག་མདང་དེ་རིང་ཀ་ར་ཆ་ནང་མི་ཚང་མ་ལག་པ་ཕྲེང་ང་མ་ཁུར་ཁན་ཅིག་ཨི་ཟུག་མེད་ཁན་ཅིག་མ་ནེ་མི་རུག་ཧ་ལེ། ཏེ་བོ་ཕྲེང་ང་མ་ཁུར་ཁན་ཅིག་ཆོས་མ་ཅོ་ཁན་ཅིག་མ་ནེ་མི་རུག་ཀ་ར་ཆ་ནང་ཅིག་ཆོས་ཤིག་ཅོས་ཏེ་ལག་པའི་ནང་ཕྲེང་ང་ཁུར་ཏེ་ཏེ་ནེ་ཅིག་མཆོད་རྟེན་ཡ་སྐོར་ར་རེ་ཡ་ཆ་ཁན་ཅོས་ཏེ་ཏེ་ནེ་ལག་པའི་ནང་བུམ་པའི་ཆ་རེ་ཁུར་ཏེ་ཨི་དབང་འགྲུལ་ཁན་ཅོས་ཏེ་ཨ་དབང་འགྲུལ་ཁན་ཅོས་ཏེ་མི་གུན་ཚང་མ་ཡིད་ད་ཧོ་ཤར་རྒྱ་ར་ཅོ་ཏེ་དུག་ག་ལེ། ཏེ་ནེ་ང་དག་ས་ཆ་བས་གོ་ནེ་ལོག་ས་ལེབས་ཏེ་ཨིན། ཏེ་ནེ་ལམ་ནེ་མི་མང་པོ་དུག་པིན། མཆོད་རྟེན་སྐོར་ར་ཏང་ཁན་དགོན་པ་སྐོར་ར་ཏང་ཁན་མ་ལྡེ་མོ་དུག་མ་སྐྱིད་པོ་ཚོར་སེམས་པ་ཐད། ཏེ་ནེ་ཉེ་རང་གུན་ནང་ད་ཆོས་ཤིག་ཅོ་འགྲོ། ཁང་པ་བཞུགས་ཏེ་གཞོན་ནུ་གུན་ནི་ཅི་ཅོ་ཅི་ཤེས་ད་ག་ལེ་ཁ་མོ་ཨིན་ནང་གཞོན་ནུ་གུན་ནང་ཆོས་ཅོ་ཏེ་དུག་དང་དེ་རེ། ཆོས་མང་ཆེ་ད་བོད་ཡིག་མ་ཤེས་ནའང་ཨིང་ལིཤ་ནང་གོ་ཡོད་པ་སང་ཏེ་ནེ་གཞོན་ནུ་གུན་ཡང་ཆོས་མང་པོ་ཅོ་ཏེ་དུག་མ་ལྡེ་མོ་ཨིན་ནོག་ཧ་ལེ། ཆོས་པའི་སྐོར་ལ་ཨི་ཟུག་ཤིག་དུག་པ་ད་དཔེ་བཞག་ན་ཁ་ཤས་ཏེ་འོ་ཟེར་རུག་པ་ལེ། ཆོས་པོ་ཅི་ཕི་ཅོ་ཨིན་ཟེར་རུག་པ་ཧ་ལེ། ང་དང་ཆོས་ཅོས་ཏེ་ཕན་ཐོགས་ཅི་ཀྱག་ཆོས་ཅི་ཕི་ཅོ་ནོག་ཆོས་ཅོས་ཏེ་ཅི་ཕན། ཏེ་སང་ད་ང་དང་ཅིག་ཅི་ལེ་ཅན་པར་ཊི་ཅོ་ཅེས་ནང་ཏེ་ནེ་ཅིག་ཏེ་བོ་ཁོ་ར་ཆ་ཅེས་ནང་ཏེ་བོ་མང་སྐྱིད་ད་ཨིན་ནོག་ཆོས་ཅོས་ཏེ་ཅི་ཕན་ནོག་ཅང་ཕན་ན་མ་ནོག་ཟེར་ཁན་ཙོགས་རེ་ཁ་ཤས་ཡང་ཏེ་ཟུག་ཟེར་ཏེ་དུག་ལེ། ད་ཨི་ཟུག་ནོག་ལ་ཅིག་སངས་རྒྱས་སི་ད་བཀའ་ཆོས་གུན་ན་ཅིག་སྟན་ན་ནིང་ང་དང་དག་ས་འཇིག་རྟེན་པའི་སྐྱིད་པོ་ཅོ་ཅེས་པར་ཊི་ཅོ་ཅེས་ཁོ་ར་ཆ་ཅེས་ཏེ་ནེ་ཅིག་ད་ཏེ་ན་ཙོགས་ལ་ཅིག་ང་དང་མགྲོན་བོན་ཏང་ཅེས་ཏེ་གུན་ན་སྐྱིད་པོ་ཉུང་ཅིག་ཡོད་ཀྱག་ལེ། སྐྱིད་པོ་མེད་ཀྱག་ཞུས་ཏེ་མན་ཏེ་གུན་ན་སྐྱིད་པོ་ཡོད་ཀྱག་ལེ། སྐྱིད་པོ་ཡོད་ཀྱག་ཏེ་ཨིན་ནའང་སྐྱིད་པོ་ཡུག་ཙམ་ཅིག་ཨིན་ནོག་ལེ། མ་བརྟན་པོ་ཅན་ནི་སྐྱིད་པོ། ཏེ་ནེ་ཏེ་སྐྱིད་པོ་གུན་རིག་ཅེས་སི་ཕི་ཡ་པར་ཊི་ཞིག་ཅོ་ཅེས་སི་ཕི་ཡ་བག་སྟོན་ཞིག་ཅོ་ཅེས་སི་ཕི་ཡ་ཏེ་བོ་ཞིག་ཁོ་ར་ཆ་ཅེས་སི་ཕི་ཡ་རིག་དགོས་ཤེས་མང་པོ་ཀྱག་ལེ། ཏེ་བོ་ཅི་ཟེར་ཅན་ཁོ་རང་མང་པོ་ཞིག་བན་དོ་བས་མང་པོ་ཅོ་དགོས་ས་ནོག་ལེ། Causes and conditions མང་པོ་ཞིག་ཚང་དགོས་ས་ནོག་ལེ། རྒྱུ་ནང་རྐྱེན་མང་པོ་ཞིག་ཚང་དགོས་ས་ནོག་ཏེ་ཟུག་ཅོས་ཏེ་མ་ནེ་ང་དང་ཏེ་ཙོགས་ཤིག་ཡང་འཇིག་རྟེན་པའི་སྐྱིད་པོ་ཅོ་ཅེས་སི་བན་དོ་བས་ཤིག་ཆ་མ་ནོག་ལེ། གོ་ཙག་ཅན་ཅིག་མ་ནེ་ཁོ་རང་ངལ་ཅེས་ཤིག་ཏུས་མང་པོ་ང་དང་ཏེ་ནེ་ཏེ་ན་བརྩོན་འགྲུས་ཅོས་ཏེ་ཅིག་གུར་བཏང་སྟེ་ཀ་ན་བཏང་སྟེ་སྟན་བཏིང་སྟེ་ཅོག་ཙེ་བཏིང་སྟེ་ཏེ་ནེ་ཅོག་ཙེ་སྤུངས་ཏེ་ཏེ་ནེ་ཏེ་ན་ཙོགས་ས་ཅི་ཟེར་ཅན་ཁོ་རང་ཏེ་རུ་ཀུ་ཅུག་སམ་འགྲིག་ག་མ་ལེ། ཅོག་ཙེ་སྤུངས་ཏེ་ཏེ་ནེ་ཅིག་ཅི་ཟེར་ཅན་ད་ཇེ་ནེ་རེ་ཊར་ཁྱོངས་ཏེ་ལའིཊ་བཏང་སྟེ་ཏེ་ནེ་གླུ་བཏང་ཁན་ཁྱོངས་ཏེ་མིའུ་ཟིག་སིས་ཊམ་ཁྱོངས་ཏེ་ཏེ་ནེ་མོ་སམ་བང་ལྡེ་མོ་ཞིག་དགོས་ད་པུ་ར་རིགས་ཏེ་གུར་ཅིག་རིགས་ཏེ་པུ་ར་གྲ་སྒྲིག་པུ་ར་སྒྲིག་སྟེ་ཡོད་ན་ཏེ་བར་པའི་ནང་རླུང་འཚུབ་རླུང་སྤོར་ཚོགས་པ་ཡོང་ན་ཡང་པུ་ར་མེད་ཁན་ཆ་ནོག་ལེ། ཐལ་དུམ་སྐང་ནོག་ལེ། ཏེ་ནེ་ཡང་ཏེ་བར་པའི་ནང་ཁོ་མི་ཞིག་ད་ཅིག་ཆང་བང་འཐུང་ན་ར་རོས་ན་ཡང་འཛིང་ཐང་བཏང་སྤ། ཏེ་ཀ་མ་འགྲིག་ཁན་འགྲིག་ཉམ་པོ་འཛུམ་ན་འཛིང་ཐང་བཏང་སྤ། ཡང་པར་ཊི་པུ་ར་མེད་ཁན་ཆ་ནོག་ལེ། ཏེ་ནེ་སྐྱིད་པོ་ཡོད་ཁན་པུ་ར་མེད་ཁན་ཆ་ནོག་ལེ། ཏེ་སོང་པ་སང་འཇིག་རྟེན་པའི་སྐྱིད་པོ་ང་དང་དག་ས་ཏེ་བོ་སྐྱིད་པོ་མེད་ཀྱག་ཞུས་ཏེ་མ་སྐྱིད་པོ་ཡོད་ཀྱག་ཏེ་ཨིན་ནའང་ཏེ་སྐྱིད་པོ་འཛོམས་ཅེས་སི་ཕི་ཡ་མ་དཀའ་ངལ་བར་དོ་མང་པོ་ཞིག་མ་ཨེ་ཕོར་ཊི་མང་པོ་ཞིག་སོང་ལེ། ཏེ་ནེ་མ་བརྩོན་འགྲུས་མང་པོ་ཞིག་ནང་མ་ཁར་ཆ་མང་པོ་ཞིག་ནང་མ་ཨེ་ནར་ཇི་མང་པོ་ཞིག་ང་དང་ཏེ་ཀ་ཨེགས་པེན་ཌ་ཅོ་དགོས་ས་ནོག་ང་དང་ཧ་ལེ། བརྩོན་འགྲུས་མང་པོ་ཅོ་དགོས་ས་ནོག་སམ་མ་རག་ཏེ་ནེ་ད་ཆོས་ཅོ་ན་ཏེ་ནེ་ཏེ་སྐྱིད་པོའང་ད་པད་ལ་ལུས་ན་ཁོ་འགྲིག་ང་དང་ཅིག་ཀ་ན་ཅིག་བཏང་སྟེ་གུར་ཅིག་བཏང་སྟེ་ཅོག་ཙེ་རིགས་ཏེ་མིའུ་ཟིག་སིས་ཊམ་ཁྱོངས་ཏེ་མི་བོད་དེ་མགྲོན་བོད་དེ་ད་མ་ནེ་ཁོ་རང་མི་ཚེ་གང་པོ་སྐྱིད་པོ་ཙོགས་ཤིག་ཡོང་ན་ནི་ཁོ་ཏེ་ནེ་འགྲིག་ལེ། ཁོ་ཅོ་ནའང་ཁོ་འགྲིག་སྟེ་ནོག་ཏེ། ཏེ་སྐྱིད་པོའང་ཡང་མི་ཚང་མ་ཤོལ་ལ་ཅིག་ན་ཡང་སྐྱིད་པོ་མེད་ཁན་ཆ་ཁན་ཅིག་ལེ། མི་རྟག་པ་སོང་པ་སང་སྐྱིད་པོ་མེད་ཁན་ཆ་ཁན་ཅིག་ལེ། ཏེ་ནེ་ཏེ་སྐྱིད་པོའང་ཞག་དུང་ཏེ་ན་སྐྱིད་པོ་ཅོ་འདུག་ན་ཞག་དུང་པར་ཊི་ཅོ་འདུག་ན་ཞག་དུང་ཏེ་ནེ་ང་དང་ཅིག་མགྲོན་ཅིག་བཏང་འདུག་ན་ཞག་དུང་སོ་སོ་རང་གི་ཁར་ཇི་ཞིམ་པོ་ཚོར་ཁན་ད་ཅིག་པི་ཙ་ཨིན་འགྲོ་མོག་མོག་ཨིན་འགྲོ་ཁོ་མ་ནེ་ཁོ་རང་ཐུག་པ་ཨིན་འགྲོ་ཁར་ཇི་མ་ནེ་ཁོ་རང་ཤ་དོན་ཁན་ཙོགས་ཤིག་ན་བ་ཟ་མ་ཨིན་འགྲོ། ཏེ་ནེ་ཅིག་ཅི་ཞག་དུང་ཏེ་ན་ཁར་ཇི་ཤ་ཁ་ཟེར་འདུག་ས་པར་ཊི་བཏང་འདུག་ན་ཡང་ཏེ་ན་ཁོ་རང་པོ་ན་ཚེར་ཅན་ལེ། ཏེ་ན་ཁར་ཇི་བོ་ཐོང་ན་ན་ཚེར་ཅན། དེ་ན་མི་ཟུག་པོ་ཚོར་ན་ནང་ཚེར་ཅན་ལེ། མ་ན་ཡིན་ནོག་པ། དེ་ན་མི་ཟུག་པོ་ཚོར་ན་ནང་ཚེར་ཅན་ལེ། དེ་ན་མི་གུན་མཐོང་ན་ནང་ཚེར་ཅན་ལེ། མི་རྟག་པ་སོང་པ་སང་ང་ཏང་མི་ཟེར་མཁན་པོ་ཅིག་སྐྱིད་པོའང་བརྟན་པོ་ཞིག་མ་ནི་ལུས་ས་མ་ནོག་མོལ་ཏེ་འདུག། ང་རང་བསམ་མ་རག་ང་རའི་ཉམས་མྱོང་དེ་ཟུག་ཞིག་ཡིན། སོང་པ་སང་ད་ཆོས་ཅོ་ན་ད་ཆོས་ཅི་ཕི་ཅོ་ནོག། ཆོས་ཅོ་ན་སྐྱིད་པོ་དེ་ཟུག་ཞིག་ཡོང་ནོག་ལེ། ཀ་བོ་དེ་ནས་འབད་མེད། ཀ་བོ་ང་ཏང་ཅང་པེ་ནེ་ཁར་ཆ་མ་ཅོ་ཀུར་མ་སྤུང་ང་མིའུ་ཟིག་སིས་ཊམ་ཅང་དགོས་དོ་མེད་ཀྱག། མི་བོད་དགོས་ཤེས་མེད་ཀྱག། ཅོག་ཙེ་རིག་དགོས་ཤེས་མེད་ཀྱག། ཁར་ཇི་ཅོ་མཁན་བོད་དགོས་ཤེས་མེད་ཀྱག་ཧ་ལེ། དེ་ནས་ཅི་ཟེར་ཅན་ཁོ་རང་ཅིག་མོ་སམ་མི་ཀ་ཌི་པེན་མེད་ཀྱག་ལེ། ཆར་པ་བཏང་ནའང་སྐྱིད་པོ། ཆར་པ་མེད་ནའང་སྐྱིད་པོ། དེ་ནས་དེ་སྐྱིད་པོ་དེ་ཟུག་ཞིག་ཀྱག་ལེ། ཀ་བོ་སྐྱིད་པོ་མང་མང་མང་ཆ་ཅེས་ལེ། ནང་ཁུལ་གྱི་སྐྱིད་པོ་ཁྱེར་ཏེ་ནང་ཅིག་ང་ཏང་སྒོམ་རྒྱབ་ཅེས་ནང་ཆོས་ཅོ་ཅེས་སི་སྐྱིད་པོ་ཁྱེར་ཏེ་ནང་ཆོས་སི་སྐྱིད་པོ་ཆོས་སྐྱིད་པོ་ནང་ཁུལ་ནས་མ་ནི་ཁོ་རང་འཕེལ་ལིན་འཕེལ་ལིན་འཕེལ་ལིན་ཆ་ནོག་ལེ། སྐྱིད་པོ་མང་མང་མང་ཡོང་ནོག་ལེ། དེ་སྐྱིད་པོ་ཡོང་ཆ་གཅིག་པོ་མ་ཚད་དེ་ན་མཉམ་པོ་མཉམ་པོ་ང་ཏང་རང་མི་ཚེ་ནང་ཁུལ་ག་ཀོན་ཕི་ཌེན་སི་བོ་འབར་ཡ་ཆ་རུག་ལེ། ཀོན་ཕི་ཌེན་སི། སྤོབས་པ་ཙོགས་པོ། ཅིག་ཅོ་ཉན་ཅེས་རག་བསམ་ཅེས་པོ། ཅིག་མ་ནི་ཁོ་རང་སྔན་མ་སྤོབས་པ་ཆུན་ཙོགས་ཤིག་ཡིན་ན་མ་ནི་ཁོ་རང་སྤོབས་པ་ཆེན་མོ་སོང་སྟེ་མ་ནི་ཁོ་རང་ཅི་དེ་ཅན་མི་དཔའ་བོ་སྤོབས་པ་ཅན་སྤོབས་པའང་འགྲོགས་ཤེས་འཕེལ་ལ་རག་ལེ། སོང་པ་སང་ཨི་ཆོས་སི་སྐྱིད་པོ་ཁྱེར་ཏེ་ན་ང་ཏང་ཅང་པེ་ནེ་སྐྱབས་དགོས་ཟུམ་ཞིག་མེད་ཀྱག། དེ་ནས་ཆོས་སི་སྐྱིད་པོ་ཚེར་པོ་ཞིག་ང་ཏང་ནང་ཁུལ་ག་ཡོང་ན་ནི་དེ་ནས་ཁོ་རང་བཞིན་ནི་ཀ་ར་འདུག་ནང་རི་ཞིག་ཁ་ཐོག་འདུག་ནང་སྐྱིད་པོ། བག་སྟོན་ཅིག་སོང་སྟེ་དེ་ཀ་སྐྲ་ལེ་ཀ་འདུག་ནང་སྐྱིད་པོ། རྒྱ་གར་ར་ཆ་ནང་གོ་བ་སོང་སྟེ་བི་ཅི་ཀ་པེ་མེ་ཁ་ཐོག་ག་ཉན་ནང་སྐྱིད་པོ། ཡང་ན་ཨི་ཀ་ང་ཏང་ཅིག་གངས་རི་ཞིག་ཁ་ཐོག་ག་དེ་བྱང་ཐང་ཙོགས་ཤིག་ཇ་ག་གྲང་མོ་ཞིག་སོང་སྟེ་འཁྱག་སེ་བར་ལ་འདུག་ནང་སྐྱིད་པོ། ཁར་ཇི་ཟ་ཅེས་ཞིམ་པོ་ཞིམ་པོ་ཕའིབ་སི་ཊར་ཧོ་ཊེལ་ཁར་ཇི་ཞིམ་པོ་ཞིམ་པོ་ཡོད་ནང་སྐྱིད་པོ། ཅང་ཟ་རྒྱུ་མེད་པ་པ་བ་ཁོ་ལག་ཟ་ནང་སྐྱིད་པོ། སོང་ལེ། སོང་པ་སང་དེ་ཕི་ཡ་ཅིག་ཆོས་སི་སྐྱིད་པོ། འོ་ལེ་ཆོས་སི་སྐྱིད་པོ་མ་ནི་ཙོགས་སོང་ཅེས་མ་ལེ། ཆོས་སི་སྐྱིད་པོ་ཨ་ལག་ཡོང་ཅན་ལེ། དེ་ཏེས་པོ་ཁོ་རང་ཨ་ལག་ཡོང་ཅན་ལེ། ང་ཏང་འཇིག་རྟེན་པའི་སྐྱིད་པོ་ཨ་ལག་ཡོང་ཅན་ལེ། བརྟན་པོ་ལུས་ཤེས་མན། མི་རྟག་པ་དེ་ནི་ཨེག་དམ་སྡུག་བསྔལ་ལ་འགྱུར་ཆ་ཅན་ལེ། ཆོས་སི་སྐྱིད་པོ་སྡུག་བསྔལ་ལ་འགྱུར་ར་མ་ནོག་ལེ། ཆོས་སི་སྐྱིད་པོ་ང་ཏང་སྡུག་བསྔལ་པོ་མང་མང་མེད་མཁན་ཆ་ཅེས། སྐྱིད་པོ་འཕེལ་ལིན་འཕེལ་ལིན་ཆ་ཅེས། སོ་སོ་རང་ཡ་ཤ་ཡོང་ཅེས། མི་གཞན་མ་ཡ་ཤ་ཅོ་ཉིན་འགྲོ་ཅེས་ལེ། དེ་ནས་ཅིག་སེམས་ཅན་གུན་ནང་ཡ་ཤ་ཅོ་ཉིན་འགྲོ་ཅེས། ཕ་མ་གུན་ནང་ཡ་ཤ་ཅོ་ཉིན་འགྲོ་ཅེས། དེ་ནས་ཁོར་ཡུག་ནང་ཡ་ཤ་ཅོ་ཉིན་འགྲོ་ཅེས། དེ་ནས་ཅིག་མོ་སྐྱིད་པོ་ལེ། བསམ་པ་བཏང་ན་ཁོ་རང་ཅིག་སེམས་པ་སྐྱིད་པོ་ཆ་ཅེས་ལེ། དེ་ཆོས་སི་སྐྱིད་པོ་ཟེར་ག་སོང་ལེ། སོང་པ་སང་དེ་ཞིག་ཡིན་འདུག། དེ་ཕི་ཡ་ཆོས་ཅོ་དགོས་ས་ནོག་ཞུས་ཏེ་ཧེ་ལེ། ད་ཡང་ཅི་གཞོན་ནུ་ཨིན་སི་ཊ་གྲམ་མི་ཀ་ཕོ་ལོ་ཝར་སི་མང་པོ་ཞིག་གཞོན་ནུ་བཞུགས་སེ་ནོག། དེ་ནས་ང་ཅིག་ད་གཞོན་ནུ་གུན་ནི་ཙེག་ཐད་པོ་རིག་ཅོ་མཁན་ཅོ་རུག། ཡིན་ནའང་ཡང་གཞོན་ནུ་ཤེས་མཁན་མང་པོ་ཡོད། དེ་ནས་ཁ་ཤས་ཀྱིས་དེ་ཚོ་བསམ་མ་འགྲོ། ཡང་ཅི་མ་ན་ཡི་ཆོས་སུ་འབག་པ་སེ་ནོག། ཅང་མེད་ཀྱག། སེམས་པ་བཟང་པོ་ཅོ་ན་འགྲིག་ག་ནོག། སེམས་པ་བཟང་པོ་ཅོ་ན་འགྲིག་ག་ནོག་ཟེར་རུག་པ། དེ་ནས་སེམས་པ་བཟང་པོ་ཀ་ཟུག་ཅོ་ཅེས་ཡིན། སེམས་པ་བཟང་པོ་ཟེར་ན་ཀ་ཟུག་ཞིག་ཡིན་ནོག། དེ་བ་ཅང་བཤད་རྒྱུ་མེད་ཀྱག་ལེ། སེམས་པ་བཟང་པོ་ཅོ་ན་འགྲིག་ག་ནོག་རྐྱང་ཀ་ཟེར་འདུག་པ་དེ། དེ་ནས་ཅིག་སེམས་པ་བཟང་པོ་ཀ་ཟུག་བ་ཅོ་ནོག། སེམས་པ་བཟང་པོ་ཅོ་ཅེས་སི་ཕི་ཡ་དགོན་པ་སེམས་པ་སྐྱིད་པོ་ཞིག་ཡོང་དགོས་པ་ལེ། སོ་སོ་རང་སེམས་པ་སྐྱིད་པོ་མེད་ན་སོ་སོ་རང་ཅིག་སྡུག་བསྔལ་ཡོད་ན་སོ་སོ་རང་མི་ཚེ་ན་ཅིག་འོ་དེ་ན་ཅི་དེ་ཅིག་ཁོ་རང་པེ་ནེ་རྒྱབ་པ་བང་རྒྱུག་བཏང་དགོས་ཤེས་ཤིག་ཆགས་ན་སོ་སོ་རང་མི་ཚེ་ན་ཅིག་སྐྱིད་པོ་སྐད་ཅིག་གཉིས་སི་སྐྱིད་པོའི་ཕི་ཡ་ दो पल की खुशी ཟེར་མི་རོ་ལེ། Happiness of two moments. དེ་ཕི་ཡ་ང་ཏང་བང་རྒྱུག་བཏང་འདུག་དགོས་ཤེས་ཡོད་ན། ནམ་ཡིན་ན་པར་ཊི་ཞིག་ཨ་ཊེན་ཅོ་འདུག་དགོས་ཤེས་ཡོད་ན། ནམ་ཡིན་ན་ཆང་ཞིག་ཨ་བསྟེན་དགོས་ཤེས་ཡོད་ན། དེ་ནས་སོ་སོ་རང་སྐྱིད་པོ་མེད་ན་དེ་ནས་སེམས་པ་བཟང་པོ་ཀ་ཟུག་ཅོ་ལེ། སེམས་པ་བཟང་པོ་ཅོ་ཉན་ན་མ་ནོག་ལེ། Because you are too depressed. ང་ཏང་མང་སང་ཌི་པྲེས་སོང་སྟེ་ནོག། མང་སང་ང་ཏང་ཅིག་སྐྱིད་པོ་མེད་པ་སང་དེ་ནས་སེམས་པ་བཟང་པོ་ཅོ་ཅེས་ཁ་ལ་མོ་ངས་བསམ་མེད་ན་དཀགས་པིག་ཙོགས་ཤིག་ནོག་བསམ་མ་རག་ལེ། སེམས་པ་བཟང་པོ་ཅོ་ཅེས་སི་ཕི་ཡ་གོ་མ་སོ་སོ་རང་སེམས་པ་སྐྱིད་པོ་དགོས་ས་ནོག་ལེ། སོ་སོ་རང་སེམས་པ་སྐྱིད་པོ་ཡོད་ན། སོ་སོ་རང་གལ་ཏེ་སེམས་པ་སྐྱིད་པོ་ཡོད་ན་དེ་ནས་སེམས་པ་བཟང་པོ་ཅོ་ཅེས་པོ་ལ་མོ་ཆ་ནོག། སེམས་པ་བཟང་པོ་ཅོ་བཟོ་ཤེས་ས་ནོག་ལེ། སེམས་པ་བཟང་པོ་ཅོ་ན་སྐྱིད་པོ་ཟེར་མཁན་པོ་ཀ་ཟུག་ཞིག་འདུག་དེ་བོ་ཧ་གོ་ནོག་བསམ་མ་རག་ལེ། སོང་པ་སང་དེ་ཕི་ཡ་ཆོས་ཅོ་ཅེས་པོ་ཁག་ཅན་འདུག་ལེ། ཆོས་ཅོ་ཅེས་པོ་ཁག་ཅན་འདུག། ཆོས་ཅོ་ཅེས་སི་ཕི་ཡ་དེ་ནས་ཡང་ཅིག་ང་ཏང་རང་ཅིག་དགེ་བའི་བཤེས་གཉེན་གའིཌ་ཅིག་བླ་མ་ཞིག་ང་ཏང་བཙལ་དགོས་ཤེས། བླ་མ་ཞིག་ང་ཏང་གའིཌ་ཅིག་སི་པི་རི་ཅུ་ཨལ་གའིཌ་ཅིག་དགེ་རྒན་ཅིག་ང་ཏང་ཐོབ་དགོས་ཤེས་པོ་ཁག་ཅན་ཡིན་ནོག་ལེ། དེ་ནས་ད་རིང་ངས་བ་སྒོ་ཞུས་པིན། ད་ཅིག་བླ་མ་ཟེར་མཁན་མང་པོ་ཡོད་ཀྱག། ང་དང་གའིཌ་སི་པི་རི་ཅུ་ཨལ་གའིཌ་མང་པོ་ཡོད་ཀྱག། དེ་ནི་ཆོས་ལུགས་སང་མང་པོ་ཡོད་ཀྱག། ཆོས་ལུགས་གཅིག་གི་ནང་ཁུལ་ང་བླ་མ་ན་མི་སྣ་ཚོགས་མང་པོ་ཡོད་ཀྱག་སྟེ། ཨིན་ནའང་ཚང་མ་མཉམ་པོ་ང་དང་ཀོམ་པེ་ཊི་བལ་ཚོར་ར་མ་ནོག་ལེ། ཚང་མ་ང་དང་ལྡེ་མོ་ཚོར་ར་མ་ནོག་ལེ། དེ་ནི་བླ་མ་ཁོ་རང་མི་སོང་པ་སང་། དེ་ནི་ང་རའི་ཨེགས་པི་རི་ཡན་སི་ནང་བླ་མ་མང་པོ་མཇལ་ཏེ་ཡིན། བླ་མ་ཁོ་རང་མི་སོང་པ་སང་ཚང་མའི་པར་སོ་ནལ་ལི་ཊིས་ཨ་ལག་ཡོང་ཅན་ལེ། བསམ་པ་བཏང་བཟོ་ཨ་ལག་ཡོང་ཅན་ལེ། དེ་ནི་ཆོས་བཤད་བཟོ་ཨ་ལག་ཡོང་ཅན་ལེ། མི་ཚེ་སྐྱལ་བཟོ་ཨ་ལག་ཡོང་ཅན་ལེ། དེ་ན་ཧི་སབ་ཞིག་ག་དེ་ནི་ཡང་སོ་སོ་ཁ་ཤས་ཀ་ལྡེ་མོ་ཚོར་ར་མ་ནོག་ལེ། ཁ་ཤས་ཀ་ལྡེ་མོ་ཚོར་ར་མ་ནོག་ལེ། བླ་མ་གཅིག་གཅིག་པོ་མི་ཚང་མས་ལྡེ་མོ་ཚོར་མཁན་ཅིག་མ་ནི་མི་ཀྱག་ལེ། ང་དང་རྩ་བའི་བླ་མ་གུན་ནང་མ་གཟིགས་སང་མ་ཐད་མཁན་མི་མང་པོ་ཡོད་ཀྱག་ལེ། གཅིག་མི་རུག་གཉིས་མི་རུག་ཟེར་མཁན་སྐྱོན་མཐོང་མཁན་མང་པོ་ཡོད་ཀྱག་ལེ། བླ་མ་ཁོ་རང་སྐྱོན་ཡོད་དེ་མ་ནོག་སྟེ། ཁོ་རའི་བསམ་པ་ནང་དེ་ནི་ཅིག་བླ་མའི་སྤྱོད་ཚུལ་བོ་བླ་མའི་པར་སོ་ནལ་ལི་ཊི་བོ་མ་བཟོད་ས་ནོག་ལེ། སོང་ཁོ་རའི་ད་སློབ་མ་ཁོ་རའི་བསམ་པ་ནང་ཁོ་རའི་ཕི་ལོ་སོ་ཕི་ནང་ཁོ་རའི་ཝེ་ཨོཕ་ལའིཕ་ནང་དེ་ནི་བླ་མའི་ཀ་ཟུག་ཞིག་མི་ཚེ་སྐྱལ་ལ་བླ་མའི་ཀ་ཟུག་ཞིག་བཀའ་ཆོས་སལ་འདུག། བླ་མ་ཁོ་རང་གི་ལའིཕ་སི་ཊའིལ་ཁོ་རང་གི་སྤྱོད་པ་དེ་བོ་མ་བཟོད་ས་ནོག་ལེ། དེ་ནི་དེ་ན་ཙོགས་ང་ཙོགས་ཤིག་ཡིན་ནོག་ལེ། ང་ཐད་མཁན་མི་མང་པོ་ཡོད། ཡང་མ་ཐད་མཁན་མི་མང་པོ་ཡོད་འགྲོ་མ་ན་ལེ། སོང་པ་སང་ཁོ་ཚང་མ་ཨེ་ཟུག་ཤེས་མི་ཀྱག་ལེ། ཀོམ་པེ་ཊི་བལ་ཅིག་ང་དང་ཡོང་མ་ནོག་ཡ་ལེ། གལ་ཏེ་ཉེ་རང་ངོ་ན་དེ་ཟུག་ཞིག་བླ་མ་ཞིག་ཐོབ་ན་ཀ་བོ་ཉེ་རང་ངོ་ན་ལྡེ་མོ་ཚོར་ར་འགྲོ། As a human being མི་ཞིག་གི་ཚུལ་ལ་ཁོ་པར་སོ་ནལ་ལི་ཊི་ཁོའི་སྤེ་ར་བཏང་བཟོ་དེ་ནི་བླ་མའི་ཆོས་བཏང་བཟོ་དེ་ནི་བླ་མའི་ཁོ་རང་གི་ལའིཕ་སི་ཊའིལ་བསམ་པ་བཏང་བཟོ་ཕི་ལོ་སོ་ཕི་དེ་ཚང་མ་ལྡེ་མོ་ཚོར་ར་ན་དེ་ནི་དེ་བླ་མ་ང་དང་ཕོ་ལོ་ཅོ་དགོས་ཤེས་པོ་མ་ཁག་ཆེན་མོ་ནོག་ཡ་ལེ། དེ་ཕི་ཡ་ཉེ་རང་ངོ་ན་ངའི་རི་ཀུ་ཨེསྟ་ཡིན། ཀི་ཏབ་ཞིག་སིལ་ལ་མཛད། ཨིང་ལིཤ་མཁྱེན་མཁན་གུན་ལ་ཀི་ཏབ་ཞིག་སིལ་ལ་མཛད། དེ་ཀི་ཏབ་བི་མིང་བོ་ཁྱེར་ཏེ་ནང་ The Guru Drinks Bourbon ཟེར་ནོག་ལེ། The Guru Drinks Bourbon. བར་བོན་ཟེར་ན་ཝིས་ཀི་ནོག་པ། དེ་ཀི་ཏབ་བི་མིང་བོ་ནོག་ལེ། The Guru Drinks Bourbon question mark ཟེར་མཁན་ཅིག་རྫོང་སར་མཁྱེན་བརྩེ་རིན་པོ་ཆེ་བྲིས་མཛད་དེ་ཀི་ཏབ་ཞིག་ཡོད་པ་ལེ། དེ་བོ་མེད་ཁ་མེད་སིལ་ལ་མཛད་དེ་དེ་ནང་ཁོ་མ་ནི་ཁོ་རང་ཡང་བླ་མ་ཟེར་མཁན་བོ་ཀ་ཟུག་ཤེས་བསྟེན་དགོས་ས་ནོག། དེ་ནི་དགེ་བའི་བཤེས་གཉེན་བླ་མ་ཟེར་མཁན་བོའི་དོན་དག་པོ་ཅི་ཡིན་ནོག། ང་དང་ཅིག་བླ་མ་ཞིག་ག་སློབ་མ་ཞིག་ཅོ་ན་བླ་མ་ཞིག་ག་ང་དང་ཕོ་ལོ་ཅོ་ན་ཀ་ཟུག་ཅོ་དགོས་ས་ནོག། དེ་ནི་བླ་མ་ཁོ་རང་ན་ཀ་ཟུག་ཀ་ཟུག་མང་པོ་ཡོང་ང་ནོག། ང་དང་ཇཇ་ཅོ་དགོས་ས་ནོག་ཇཇ་ཅོ་དགོས་ས་མ་ནོག། དེ་ཚང་མ་པུ་ར་ཞིབ་ས་ན་མཉམ་པོ་རྫོང་སར་མཁྱེན་བརྩེ་རིན་པོ་ཆེ་སེ་ཀ་བོ་སུ་ཡིན་ནོ། རྫོང་སར་མཁྱེན་བརྩེ་རིན་པོ་ཆེ་ཀ་བོ་ང་མ་ནི་བདེན་པའི་ highly respectful ང་མ་རེ་སི་པེག་ཤན་ཏེ་ཅོད། ང་རང་དེ་ནི་ཆུན་ཟ་ནི་ཚེར་པོ་མང་པོ་མཇལ་ཏེ་ཡིན། དེ་ནི་ཁོང་ཀ་ནི་བཀའ་ཆོས་སང་ཞུ་ཉན་ཏེ་ཡིན། ཁོང་མ་བླ་མ་ཁྱད་པར་ཅན་ཅིག་ཡོད་བཞུགས་སེ་ཡོད། དེ་ནི་ཁོང་བཀའ་ཆོས་ཀུན་མ་ཁྱད་པར་ཅན་ཨ་ལོག་ཡོད་ལེ། ཡང་ཁོང་ཐད་མཁན་ཡོད་ཀྱག་མ་ཐད་མཁན་ཡོད་ཀྱག་ལེ། སོང་པ་སང་དེ་ན་ཙོགས་ལ་ཡང་ཅིག་བླ་མ་གཞན་མ་ཞིག་ཡིན་ནའང་ཐད་མཁན་ཡོད་ཀྱག་མ་ཐད་མཁན་ཡོད་ཀྱག་ལེ། ང་རང་ཡང་ཅིག་ང་རའི་བསམ་པ་ནང་ང་རའི་ཝེ་ཨོཕ་ལའིཕ་ང་རའི་ཕི་ལོ་སོ་ཕི་ང་རའི་པར་སོ་ནལ་ལི་ཊི་མཉམ་པོ་ལྟ་ན་དེ་ནི་རྫོང་སར་མཁྱེན་བརྩེ་རིན་པོ་ཆེ་ཅིག་ད་མ་ནི་ཁོ་རང་དགེ་བའི་བཤེས་གཉེན་བླ་མ་མ་ནི་ཁོ་རང་ཡང་ཁྱད་པར་ཅན་ཅིག་ང་ཚོར་ར་རང་དེ་བོ་ཡང་ཅིག་དག་ས་བླ་མ་ཀུན་ནི་སྐོར་ལ་ཁོང་གི་ཀི་ཏབ་ཞིག་ཡོད་པ། The Guru Drinks Bourbon དེ་བོ་ཅིག་ཀོ་ཤན་མརཀ་ཅན་ཅིག་ཡོད་ལེ། བར་བོན་ནི་སྐྱེས་པ་ཀོ་ཤན་མརཀ་དེ་བོ་ཉེ་རང་ཀུན་ནི་གཟིགས་སང་སིལ་ལ་མཛད་དེ། དེ་ན་མ་ལྡེ་མོ་མཉམ་པོ་མོལ་ཏེ་ཡོད། དེ་ནི་ཡང་ What Makes You Not a Buddhist ཟེར་མཁན་ཅིག་ཁོང་ཀི་ཏབ་ཅིག་ཡོད། What Makes You Not a Buddhist ཟེར་མཁན་ཅིག་ཡོད། དེ་བོའང་ཅིག་སིལ་ལ་མཛད། དེ་གཉིས་ཀ་ཡང་མདང་དེ་རིང་ང་དང་ཅིག་སློབ་ཕྲུག་ཀུན་ནི་ཕི་ཡ་མདང་དེ་རིང་ང་དང་ཀོན་ཊེམ་པོ་ར་རི་ཐིང་ཀརས་ཀུན་ནི་ཕི་ཡ་མ་ཞིབ་ས་ན་མཉམ་པོ་ལྡེ་མོ་ན་མཉམ་པོ་བོ་ཊོ་ཟེར་མཁན་པོའི་དོན་དག་པོ་ཅི་ནོག། ནང་པའི་སྤྱོད་པ་ཅི་ནོག། ནང་པའི་ལྟ་བ་ཅི་ནོག། ནང་པའི་སྒོམ་ཅི་ནོག། དེ་ན་ཙོགས་ས་དེ་ནི་བླ་མ་ཞིག་བསྟེན་ན་བླ་མ་ཀ་ཟུག་བསྟེན་དགོས་ས་ནོག། དེ་ནི་ཅིག་ང་དང་ཅིག་ཆོས་པོ་ཀ་ཟུག་ཅོ་དགོས་ས་ནོག། ང་དེ་བསམ་པ་ཀ་ཟུག་བཏང་དགོས་ས་ནོག། མ་ནི་ཁོ་རང་ལྡེ་མོ་ན་མཉམ་པོ་དེ་ན་མོལ་ཏེ་ཡོད། དེ་གཉིས་ཀ་ཉེ་རང་ངོ་ནས་མེད་ཀ་མེད་ཆོས་སི་ནང་ཁུ་ག་བདེན་པའི་ཡི་ཟུག་ཨིན་ཊ་རེསྟ་ཡོད་མཁན་ཀུན་ལ་དེ་བོ་སིལ་ལ་མཛད་དེ་ཡ་ལེ། མ་ཡི་ཟུག་ཡང་ལྡེ་མོ་ཡོད། སོང་པ་སང་དེ་བོ་ཤེས་ནོག་ཡ་ལེ། དེ་ནས་ད་ངས་ཀོན་ཀླུཌ་ཅོས་བཏང་ན། ཆོས་ཅོ་ན་ཆོས་སི་ཡོང་མཁན་ནི་སྐྱིད་པོ་ཁྱེར་ཏེ་ན་དེ་ནས་བརྟན་པོ་ཞིག་ལེ། ཆོས་ཅོས་ཏེ་མེ་ཌི་ཊེ་ཤན་ཅོས་ཏེ་ཅི་ཏོང་ཞིག་ང་དང་ཚོགས་པ་ཚོགས་ཏེ་ཅི་ཏོང་ཞིག་ང་དང་ཅིག་སྔགས་ཤིག་བསགས་ཏེ་མ་ཎི་ཞིག་བསགས་འགྲོ་བཛྲ་གུ་རུ་བསགས་འགྲོ་ཅི་ཏོང་ང་དང་ཡང་ཅིག་པྲེག་ཊིས་ཅི་ཏོང་ཆོས་སི་པྲེག་ཊིས་ཅོས་ཏེ་སྐྱིད་པོ་ཡོང་མཁན་པོ། ཅང་ཟུག་ཤེས་མེད་མཁན་ཅིག། དཀའ་ངལ་བར་དོ་མཉམ་པོ་ཅང་ཁར་ཆ་མང་པོ་མེད་མཁན་ཅིག། ཀ་ར་ཆ་ན་ཁོ་ལྷུན་གྲུབ་ཟེར་ནོག་པ་ལེ། སི་པོན་ཊེ་ནི་ཡས་ལི་རང་བཞིན་གྱི་སི་པོན་ཊེ་ནི་ཡས་ལི་སྐྱིད་པོ་ཡོང་མཁན་ཅིག་ལེ། དེ་ནས་ཧྲོ་ཉུང་ཆ་ནོག་ལེ། ཁ་ཤས་ཀྱི་མེ་སེཇ་གང་བཀལ་འདུག་པ། ཨིན་སི་ཊ་གྲམ་གུན་ནི་ཀ་ཕེས་བུག་གུན་ནི་ཀ་ཡ་ལེ། རིན་པོ་ཆེ་ཧྲོ་མང་པོ་ཡོང་རག། ཧྲོ་ཀ་ཟུག་ག་མེད་མཁན་ཅོ་ཟེར་རུག་པ། ད་ཧྲོ་མེད་མཁན་ཅོ་ཟེར་ཏེ་ཡང་ཨིའུ་སྒོམ་ཨིའུ་སིལ་ཧྲོ་མེད་མཁན་ཆ་ནོག་ཟེར་ཅི་ཞིག་ ངའི་སེམས་པའི་ནང་ཡོད་ཏིག་མི་རུག་ཡོད་འགྲོ་ཅི་པ་ད་ཡིན་ན་ང་མཇལ་མི་ཤེས་ལེ། ང་རང་རང་ཅིག་ང་རང་ངར་མ་ཧྲོ་འཇན་ཡོད་པིན། དེ་ནས་ཧྲོ་ཀ་ཟོ་མེད་ཁན་སོང་ཟེར་ན། དེ་ནས་ཅིག་ཆོས་སི་དོན་དག་པོ་ཙ་པིག་ཧ་གོ་སྟེ། དེ་ནས་དེ་ག་ཙེག་ལག་ལེན་ཅོ་ཁན་ཅོས་ཏེ། དེ་ནས་ཅིག་སེམས་ཅན་གུན་ན་སྙིང་རྗེ་སྒོམ་ཁན་ཅོས་ཏེ། མི་གུན་ན་རེས་པེཀ་ཅོ་ཁན་ཅོས་ཏེ། རྩ་བའི་བླ་མ་གུན་ན་གུས་དད་པ་ཅོ་ཁན་ཅོས་ཏེ། དེ་ཟུག་ཞིག་ཅོས་པ་སང་རང་བཞིན་ནི་ཀ་ཟུག་ག་མེད་ཁན་སོང་པ་ད་ཆ་མི་རག་ལེ། ཀ་ཟུག་ག་ཙེག་ཧྲོ་མེད་ཁན་སོང་པ་ད་མ་སོང་ང་། ཀ་ཟུག་ག་ཙེག་ཅི་ཟེར་ཅན་སེམས་ཅན་གུན་ན་སྙིང་རྗེ་ཀོམ་པེ་ཤན་པོ་ཀ་ཟུག་ག་ཙེག་ངན་མ་སང་ཙེག་མང་རིག་བ་ར་སོང་ང་པ་ད་མ་སོང་ལེ། ཡིན་ན་ངན་མ་སང་ཁྱད་པར་སོང་ལེ། ངན་མ་སང་མ་ཧྲོ་མེད་ཁན། ངན་མ་སང་མ་ཙེག་སེམས་ཅན་གུན་ན་སྙིང་རྗེ། མི་གུན་ན་གུས་ཞབས། རྩ་བའི་བླ་མ་གུན་ན་དད་པ། དེ་གུན་ཙེག་ངན་མ་སང་མ་འཕེལ་ཏེ། ནམ་སོང་ཀ་ཟུག་ག་སོང་ཀ་ཆོས་པའི་བཞག་སྟེ་སོང་ཧ་ལེ། ཅི་ཕེ་སོང་དེ་ང་ཡིད་དུ་མི་རག་ཡིན་ན་during that process ཆོས་ཅོ་ཅེས་སི་པྲོ་སེས་པེ་ཀ་དེ་སོང་སྟེ་རག་ལེ། འགྱུར་བ་ཙེག་ཙེག་ཡོང་སེ་རག་ཡ་ལེ། ཡང་ང་རང་མ་དྲག་པོ་ཞིག་གོ་འི་ཟུག་ཞིག་ཅང་ཡིན་ཟེར་ཏེ་མ་ནི་ཡ་ལེ། ཡིན་ན་ངན་མའི་ཧི་སབ་པེ་ཀ་ད་ཡར་རྒྱས་རྒྱལ་ལ་སོང་སྟེ་རག་སོང་པ་སང་ཉེ་རང་གུན་ན་ཆོས་ཅི་ཤེས་ནང་ཡ་ལེ། ཆོས་ཅི་ཤེས་ནང་ཁྱད་པར་མེད་ཀྱག་ལེ། ཧེ། སྒྲོལ་མ་ཞིག་སིལ་ཏེ་ཉེ་རང་སྒྲོལ་མ་གཅིག་པོ་བསགས་སེ་བསགས་བསགས་སེ་མ་རྗེ་བཙུན་སྒྲོལ་མ་དད་པ་རྩེ་གཅིག་ཏུ་ཡོད་ན་སྒྲོལ་མ་གཅིག་པོ་སིལ་ཏེ་ཉེ་རང་གུན་ན་སངས་རྒྱས་ཉན་ནོག་ཟེར་ན་སངས་རྒྱས་ཉན་ནོག་ལེ། ངས་དྲང་པོ་ཞུས་ཏེ་ཡིན། འཕགས་པ་སྤྱན་རས་གཟིགས་ང་ཏང་གཅིག་པོ་སྒོམས་ཏེ་མ་ཎི་གཅིག་པོ་བཏོན་ན་དགེ་སློང་མ་དཔལ་མོ་ཙོགས་ལ་མ་ཎི་ཁོ་རང་སངས་རྒྱས་ཉན་ནོག་ཟེར་ན་སངས་རྒྱས་ཉན་ནོག་ལེ། བླ་མ་ཞིག་ག་དད་པ་ཅོས་ཏེ་བླ་མའི་བཀའ་བཞིན་སྒྲུབ་ན་མི་ལ་རས་པ་ཙོགས་ལ་ཧ་ལེ་ཧེ་མི་ལ་རས་པ་ཙོགས་ལ་མ་ཎི་ཁོ་རང་ཚེ་ཤི་ལུས་ཤིག་ག་སངས་རྒྱས་ཉན་ནོག་ལེ། སོང་པ་སང་ཅིག་ཅི་དེ་ཅན་ཆོས་པོ་ཀའོ་ཤེས་ནང་དེ་བོ་སི་རི་ཡས་ལི་ཅོ་གོ་ཤེས་པོ་ཁག་ཅན་ཡིན་ནོག་ལེ། ཁ་ཤས་ཀ་པོ་ཏིག་ཤེས་ས་ནོག་པོ་ཏིག་ཤེས་ན་བཀོལ་བདེ་མོ་རག་དེ་ནས་ཆོས་སིལ་ཅེས་སི་ཨོབ་ཤན་མང་པོ་ཡོད་ཀྱག་ལེ། མི་འདྲ་མི་འདྲ་སིལ་ཉན་ཏེ་ནོག་ཀ་གོ་ན་པོ་ཏིག་ཤེས་ས་མེད་ཨིང་ལིཤ་ཤེས་ས་ན་དེ་བོའང་བདེ་མོ་རག་ཨོབ་ཤན་ཙ་པིག་ཉུང་ཆ་ནོག་སྟེ་ཡིན་ནང་དང་དེ་རེ་ཡ་དེ་ནས་ཊྲན་སི་ལེ་ཊར་གུན་ནི་ལོ་ཙཱ་བ་གུན་ནི་བཀའ་དྲིན་ནི་བཞག་སྟེ་བླ་མ་གུན་ནི་བཀའ་དྲིན་ནི་བཞག་སྟེ་སྤེ་ཆ་མང་པོ་ཞིག་ཨིང་ལིཤ་ནང་ཁོ་ཊྲན་སི་ལེཊ་ཅོས་སེ་ཀྱག་ལེ། ཊྲན་སི་ལེཊ་གཅིག་པོ་མན་པ་དེ་བོའི་རོ་མ་ནི་ཟེ་ཤན་མ་བདེ་མོ་འདུག་དེ་ཉེ་རང་གུན་ན་མ་ནི་ཁོ་རང་སྒྲ་དག་པོ་མཉམ་པོ་སིལ་ཉན་ཅེས་ཤིག་འདུག་ཡ་ལེ། ཀའོ་ངས་ཨབ་ལོཌ་ཅོས་ཏེ་ལིང་ཀི་ནང་ཕུལ་ཏེ་མི་རོ། མ་ད་དེ་ན་སྨོན་ལམ་ཁག་ཆེ་ཆེ་བོ་ཉོས་ཏེ་ནོག་ལེ། ད་དེའང་མ་ཤེས་ན་དེ་ནི་པོ་ཏི་ཡང་མ་ཤེས་མཁན་ཅིག་ཨིང་ལིཤ་ཡང་མ་ཤེས་མཁན་ཅིག་ཨི་ལི་ཊ་རེཊ་ཙོགས་ཤིག་ཡོད་ན་ཁོ་ཅང་མེད་ཀྱག་ལེ། ཁོ་མ་ཎི་ཞིག་འདོན་ཤེས་ས་ནོག་ལེ། མ་ཎི་ཞིག་འདོན་ཤེས་ས་ནོག་དེ་ནི་མ་ཎི་ལུང་ཡོད་མཁན་ཅིག་དགེ་འདུན་ཅིག་ཡོད་ས་ནི་ཁོ་ལུང་ཅིག་ཞུ་ཉན་ཏེ་ནོག་ལེ། དེ་ནི་མ་ཎི་ལུང་པོ་ཞུས་ཏེ་ན་ཁོ་ལག་པ་ཅིག་མ་ཎི་ལག་འཁོར་ཆུང་ཅིག་ཁུར་ཏེ་ཕྲེང་ང་ཅིག་ཁུར་ཏེ་སྐོར་ར་ཅིག་པོ་བཏང་ཡིན་འདུག་ན་ཡང་ཁོ་སངས་རྒྱས་ཤེས་སེ་ཀྱག་ལེ། སྔན་མ་གངས་རིན་པོ་ཆེ། མའུནྜ་ཀེ་ལཱཤ་གངས་རིན་པོ་ཆེ་ཀའོ་དེ་ནི་ང་ཏང་ནང་པའི་ཨི་ཟུག་གི་ནང་བི་ལིཕ་ཨིན་ན་ནང་པའི་ཨི་ཟུག་གི་ནང་ཆོས་སི་ནང་འཁོར་ལོ་བདེ་མཆོག་ཅཀྲ་སམ་བ་ར་འཁོར་ལོ་བདེ་མཆོག་གི་གནས་ཤིག་ཡིན་ནོག་པ་ལེ། ཁོང་ངི་ཨ་བོཌ་སོང་ལེ། ཁོང་ངི་རེ་སི་ཌེནས་ཨ་བོཌ། དེ་ནི་དེ་ཀ་ཨ་མ་ཞིག་གི་ཀྱག་ཞུ་རུག་ད་དེ་སྔོན་མ་སྔོན་མ་ཞིག་གི་བོད་ལ། དེ་ནི་གངས་རིན་པོ་ཆེ་སྐོར་ར་བཏང་སོང་ཀྱག་ལེ། ཁོ་ཕྲུ་གུ་ཞིག་ཆུང་ཅིག་ཀྱག་ལོ། སྐྱེས་ད་སྐྱེས་ཏེ་མང་པོ་མ་ཆ་ཡིན་ཏིག་ཏོ་ཕྲུ་གུ་ཆུང་ཅིག་ཀྱག་ལོ། དེ་ནི་ཁོ་རྒྱབ་བ་ཁུར་ཏེ་ནང་གངས་རིན་པོ་ཆེ་སྐོར་ར་བཏང་ཆ་ཅེ་ན་ངལ་ཀྱག་ལོ་ལེ། ངལ་ལ་ཅེ་ན་དེ་ནི་གངས་རིན་པོ་ཆེ་ཐ་མ་མཚོ་ཞིག་ཡོད་ཏིག་ཏོ་ང་ད་མཇལ་མི་ཤེས་ཏེ་ལེག་མན་སོ་རོ་བར་ལེག་ཟེར་མི་རུ་ལེ། དེ་ཀ་ཅིག་སོང་སྟེ་ན་དེ་ནི་ཆུ་ནི་ཁོ་ཙ་པིག་བཞུགས་སེ་ཡིན་ཏིག་ཏོ། ཙ་པིག་སོང་སྟེ་དེ་ནི་ལོང་བོང་ཁྲུས་ཏེ་ཅིག་ཆུ་དེ་ཀོ་ལོང་བ་ཆུར་རྒྱབ་ཁན་ཆུ་ཏིག་ཅོས་པ་སང་ཀ་ཤ་སོང་ཁོ་གཉིད་ཡོང་ས་ཀི་ཅི་སོང་ཀ་ཟུག་སོང་ཕྲུ་གུ་ཆུ་ནང་བུད་དེ་ཕྲུ་གུ་སྟོར་ཀྱག་ལོ་བ་ལེ། ཕྲུ་གུ་ཤི་ཀྱག་ལོ་བ། དེ་ནི་ཕྲུ་གུ་ཤི་ཡ་ཅེ་ན་ཨ་མ་དཀྲོག་ཤེས་ཚེར་ཁང་སྐྱག་ལོ་ལེ། མ་ཧྲན་ཏེ་ཁོ་རང་དེ་སྙིང་ཆག་ཀྱག་ལོ་བ། ད་ཨི་མེ་ཇིན་ཅོ་ཟ་དང་གལ་ཏེ་ཨ་མ་ཞིག་ག་དེ་ནི་ཕྲུ་གུ་ཅིག་བུ་ཚ་ཞིག་མ་ནི་མེད་ན་དེ་ནི་དེའང་ཁུ་རིག་མདུན་ཁུ་རིག་ག་མི་གི་མདུན་ལ་མ་ནི་ཆུ་ནང་ཁོ་བུད་དེ་ཤི་ན་ཙམ་ཞིག་སེམས་པ་ཟུག་སྡུག་བསྔལ་མེད་འགྲོ་བསམ་སེ་ཅིག་ཐུགས་བསམ་ས་ནང་། དེ་ནི་ཁོ་མ་ནི་སྨྱོས་ཀྱག་ལོ། མ་ནི་ཁོ་རང་སེམས་པ་སྨྱོས་སེམས་པ་སྐྱོ་སྟེ་མ་ནི་སྨྱོ་ཆེ་སོང་ཀྱག་ལོ། དེ་ནི་ཁོས་ལྟོས་བསམ་ཀྱག་ལོ། ཧེ་ད་རང་སྲོག་བཅད་ན་མ་འགྲིག་ད་ནང་པ་ཡིན་ནོག་སྡིག་པ་ཡོད་ཀྱག་ད་ང་ནམ་ཚག་པ་ང་མི་ཤི། ངལ་ཏེ་ང་མི་ཤི་ཧ་ལེ་ཅི་ཆ་ན་ཆ་མ་ནི་གངས་རིན་པོ་ཆེ་ངས་སྐོར་ར་བཏང་ཟེར་ཀྱག་ལོ། དེ་ནི་ཁོ་མ་ནི་ཁོ་རང་དེ་ན་མ་ནི་ཁོ་རང་སེམས་ཆགས་ཏེ་འཁོར་བ་ཟེར་ཁན་པོ་ཅང་སྐྱིད་པོ་མི་རུག་དེ་རིང་ཚག་པ་སྐྱིད་པོ་བཙལ་པིན་ཅང་སྐྱིད་པོ་མ་ཡོངས། དེ་ནི་མ་ནི་ངེས་འབྱུང་སྐྱེས་ཏེ་ད་ཆོས་མ་ནི་ཡོད་ཏིག་མི་རུག་བསམ་སེ་ཁོ་མ་ནི་ཁོ་རང་གངས་རིན་པོ་ཆེ་སྐོར་ར་མང་པོ་བཏང་ཀྱག་ལོ་ལེ། སྐོར་ར་བན་ཅིག་བཏང་ཅི་ན་དེ་ནི་ཁོ་ངལ་ཀྱག་ལོ་ལེ། སྐོར་ར་མང་པོ་ཅིག་བཏང་ཀྱག་ལོ། ཡིན་ན་ཁོ་དེ་སེམས་པ་ཆགས་ཏེ་བཏང་ཀྱག་ལོ་ཡ་ལེ། སེམས་ཅན་ཀུན་ན་ཙམ་ཞིག་སྡུག་བསྔལ་མེད་འགྲོ། ང་ད་འདྲེ་ཨི་སྐྱེ་བའི་ནང་ཁུ་ག་ཕྲུ་གུ་ཞིག་གི་བཟོ་བ་ཤི་སྟེ་ནོག་མ་ནི་སེམས་ཅན་ཀུན་ན་མ་ནི་ཁོ་རང་སེམས་ཅན་ཁ་ཤས་ཀ་དཔེ་བཞག་ན་ཁོ་རང་ཕྲུ་གུ་མང་པོ་ཞིག་ཡོད་ན་དེ་ཚང་མ་ཕྱོགས་ཤིག་ག་ཤི་ཆ་ནོག་ལེ། ཨུ་ནོག་པ། དེ་ནི་ཅིག་སེམས་ཅན་ཀུན་ན་ཙམ་ཞིག་སྡུག་བསྔལ་མེད་འགྲོ། ང་ད་འདྲེ་ད་རུང་ཆོས་ཤིག་ཅོ་ཉན་ཏེ་ནོག་སྐོར་ར་ཞིག་བཏང་ཉན་ཏེ་ནོག་མ་ཎི་ཞིག་སིལ་ཉན་ཏེ་ནོག་སེམས་ཅན་ཅིག་ཡིན་ན་ཁོ་མ་ཎི་ཞིག་སིལ་མ་ཉན་ན་ནོག་ཅིག་ངེས་འབྱུང་ཞིག་སྐྱེ་མ་ཉན་ན་ནོག་དེ་ཁོ་སྡིག་པ་རིག་དུད་འགྲོ་སོང་པ་སང་། དེ་སྙིང་རྗེ་སྐྱེས་ཏེ་ནོག་སྐོར་ར་མང་པོ་བཏང་ཀྱག་ལོ་ལེ། སྐོར་ར་བཏང་ཀྱག་ལོ། སྐོར་ར་བཏང་ཀྱག་དེ་ནི་ཧྲན་ཏེ་ངལ་ཀྱག་ལོ་ལེ། ངལ་ལ་ཅི་ན་མཇུག་པའི་ཀ་ ཁོ་རེས་ཤོས་ཀྱག་ལོ། ངལ་གསོ་ཀྱག་ལོ། ངལ་གསོ་ཅེས་ཟུག་ཅེས་འདུག་པ་ཅི་ན་བྲག་ཞིག་ཁ་ཐོག་བྲག་ཞིག་ག་ཟུག་ཅེས་རྒྱབ་ཉལ་ལ་ཅི་ན་བྲག་ནི་ཁོ་ནེར་ཏེ་སོང་ཀྱག་ལོ་ལེ། མ་ཏླབ་ཁོ་གྲུབ་པ་ཐོབ་ཚར་ཏེ་ནོག་ལེ། སིདྡྷི། སོང་ལེ། ཁོ་སངས་རྒྱས་ཚར་ཏེ་ནོག་ཟེར་ན་འགྲིག་ནོག་ལེ། ཁོ་མ་ནི་དེ་ན་གངས་རིན་པོ་ཆེ་སྐོར་ར་གཅིག་པོ་བཏང་སེ་ཁོ་སངས་རྒྱས་ཏེ་ནོག་ལེ། དགེ་སློང་མ་དཔལ་མོ་ཡིན་ན་འཕགས་པ་སྤྱན་རས་གཟིགས་གཅིག་པོ་སྒོམས་སེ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 ་མ་ནི་གཅིག་པོ་བཏོན་ཏེ་བཏོན་ཏེ་སངས་རྒྱས་ཏེ་ནོག་ལེ། མེད་ཁ་མེད་ང་དང་ངས་དུས་རྒྱུན་ངས་ཟེར་ཏེ་ལེ། སེམས་པ་སྐྱིད་པོ་ཅོ་ཅེས་ཁག་ཆེན་མོ་ཡིན་ནོག། སེམས་པ་བཟང་པོ་ཅོ་བཟོ་ཧ་གོ་ཅེས་ཁག་ཆེན་མོ་ཡིན་ནོག། སྤྱོད་པ་ཙིག་ང་དང་གདམ་དགོས་ཤེས་ཁག་ཆེན་མོ་ཡིན་ནོག། སྙིང་རྗེ་སྒོམ་ཤེས་པོ་ཁག་ཆེན་མོ་ཡིན་ནོག། མི་ཡ་གནོད་མི་སྐྱལ་ཅེས་སེམས་ཅན་ལ་གནོད་མི་སྐྱལ་ཅེས་ཁག་ཆེན་མོ་ཡིན་ནོག། དེ་ཟུག་བྱུང་ཡིན་ན་དེ་ནས་མ་ནི་ཁོ་རང་ཅིག་ཆོས་ག་ཟུག་ཞིག་བཅོ་ནའང་སངས་རྒྱས་སི་ཆ་ས་ལམ་མི་ཀ་མ་ནི་ཁོ་ལམ་ནོར་པ་ཆ་མ་ནོག་བསམ་རང་ག་ལེ། ང་རའི་ཨེགས་པི་རི་ཡན་སི་ཡིན་སོང་པ་སང་ངའང་དྲང་པོ་མ་ཡིན་པས་ནམ་ཡིན་ན་ཅིག་ཆོས་མ་རྒྱས་པ་ཞིག་ཅིག་ཚེ་ད་ཅིག་མ་ནི་སྔགས་མི་འདྲ་མི་འདྲ་ཙོགས་རེ་ཅིག་རི་ཡ་འདུག་སེ་ཅིག་མི་འདྲ་མི་འདྲ་ཅོ་གང་ཟུག་རེ་ཅང་ཅོ་མེད་ལེ། བར་བར་ནི་ང་ཅང་མི་ཟུག་མ་ཅོ་ཁོ་རང་མ་ནི་གཅིག་པོ་དོན་ནི་འདུག་ལེ། དྲང་པོ་ཟེར་ཏེ། ཨ་བི་མེ་མེ་གུན་ནི་དོན་ན་ཙོགས་ལ་མ་ནི་གཅིག་པོ་དོན་ནི་འདུག་ལེ། བར་བར་ནི་དེ་ནི་ཡང་ཅིག་ཨ་ཞང་ཨ་ནེ་གུན་དོན་ན་ཙོགས་ལ་ཁོ་ཅིག་སྒྲོལ་མ་རེ་གཅིག་པོ་སིལ་ལིན་འདུག་ལེ། བར་བར་ནི་ཡང་ཁོ་ཅང་མ་ཅོ་ཡང་ཅིག་ཨོ་སྐར་ན་བཟང་པོ་ཉམ་པོ་ཡང་སྤ་སེ་འདུག་ལེ། ཁོང་གཉིས་ཀ་ཡ་ཤ་ཅོས་ཏེ་ཨོ་སྐར་ན་བཟང་པོའི་སྡོང་པོའི་ཟུག་ཅོས་སེ་ཁུར་རེ་དེ། ཧ་ལེ། སྡོང་པོའི་ཟུག་ཅོས་སེ་ཁུར་ར་དེ་ནི་བཟང་པོ་ནང་སྐར་རེ་ཟུག་ཅོས་བཏང་ལོག་པ་ལེ། དེ་ལྡེ་མོ་ལེ། དེ་ནི་མ་ནི་ཁོ་རང་ཅི་དེ་ཅིན་སྙིང་རྗེ་བསམ་སེ་མ་ན་དེ་ནི་མི་ཁོ་ཁྲབ་ཁྲབ་ཁྲབ་ཅོ་ནོག་ཧ་ལེ། དེ་ནི་ཁོ་མ་ན་ཡང་སྤ་ཙེ་ཙེ་པུག་བཏང་སེ་ཡ་ཤ་ཅོ་ཅེས། ལྟེ་བ་ང་ཆོས་ཚུར་རག་ལེ། སོང་པ་སང་དེའུ་ཤེས་ནོག་ལེ། དེ་ནི་ཆོས་སི་སྐྱིད་པོ་ཁྱེར་ཏེ་ནང་ཆོས་སི་སྐྱིད་པོ་ཁྱེར་ཏེ་ནང་ཚར་མ་ནོག་ལེ། ཆོས་ཅོ་དགོས་ཤེས་མ་ཁག་ཆེན་མོ་ནོག། སྒྲོལ་མ་སིལ་ལ་ཟད། དེ་ནི་བསམ་པ་ལྷུན་གྲུབ་སིལ་ལ་ཟད། བར་ཆད་ལམ་སེལ་སིལ་ལ་ཟད། བཟང་སྤྱོད་སིལ་ལ་ཟད། སྤྱོད་སལ་ལ་ཟད། ཕྱག་ཕུལ་ལ་ཟད། མེ་ཌི་ཊེ་ཤན་ང་དང་ཞི་གནས་སྒོམ་མ་ཟད། དེ་ནི་སྔགས་བསགས་ཟད། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ར་ཙོགས་ལ་ཨོཾ་མ་ཎི་པདྨེ་ཧཱུྃ་ཟེར་ར་ཙོགས་སྔགས་བསགས་ཟད། མདུན་པའི་ཀ་གུ་རུ་རིན་པོ་ཆེ་བི་ཞུ་ལའིཛ་ཅོ་ཟད། རྗེ་བཙུན་སྒྲོལ་མ་བི་ཞུ་ལའིཛ་ཅོ་ཟད། ཧ་ལེ། འོ་ཡ་དེ་ནི་དེ་ན་ཙོགས་ལ་ཡང་ཅིག་དགོན་པ་རེ་ག་ཅི་དང་བསྙེན་གནས་སྨྱུང་གནས་ས་ན་ལ་དེ་ཀ་སྐྱོད་ད་ཟད། བསྙེན་གནས་སྨྱུང་གནས་ལ་བཞུགས་ས་ཟད། དེ་ནི་ཅིག་དེ་སྡིག་པ་འགྲོགས་ཤེས་དག་ནོག་ལེ། དགེ་སློང་མ་དཔལ་མོ་ང་དང་སྔན་མ་བསྙེན་གནས་སྨྱུང་གནས་མང་པོ་བཞུགས་ཀྱག་ཟེར་རུག་པ། སྡིག་པ་འགྲོགས་ཤེས་དག་ནོག། བདེན་པ་མ་ནི་ཁོ་རང་ཕན་ཐོགས་བསམ་གྱིས་མི་ཁྱབ་པ་ཀྱག་ལེ། དེ་ནི་ཅིག་བླ་མ་རིགས་ཀྱི་དེ་འོང་ཞིག་བཀའ་དབང་ས་ལ་འགྲོ། ལུང་ས་ལ་འགྲོ། དེ་ནི་ཁྲིད་ཀ་ཞིག་ས་ལ་འགྲོ། དེ་ཀུན་བཞུགས་དགོས་ས་ནོག། དེ་ནི་ཅིག་ཅི་དེ་ཅིན་ཁོ་རང་གཞན་མ་མཉམ་པོ་མཐུན་ཏེ་འདུག་ཅེས་སེམས་པ་བཟང་པོ་ཅོ་ཅེས་ཡ་ལེ། འོ་ཡ། ཡ་ཇུ་ད། དེ་རིང་དེ་ཟུག་ཞིག་ཡིན། དེ་ནི་ད་ཐོ་རེ། ཐོ་རེ་ཡང་ཨི་ཀ་དགོན་པ་དག་ས་ང་ར་འདུག་ས་གདངས་སྤྱོད་བཏང་སེ་ལེ། གདངས་སྤྱོད་བཏང་སྤེན་ཚང་མ་མཇལ་ཏེ་ཡོད་འགྲོ། ཤི་ཆ་རུ་ཏུ་ཏུ་པུ་ར་སོང་སྟེ། ད་མ་ནི་ཁོ་རང་ང་ཏོག་ནི་ཕི་ཏོག་ཚག་པ་ང་ཏོག་ཀོག་ལངས་སེ་ན་མཇལ་མི་ཡོངས་པ་དེ་ནི་ཁ་ཐོག་དྲུག་པོ་ག་སོང་པ་སང་བཏང་པ་དེ་ནི་ཨོམ་ཛར་པང་པུ་ར་ང་རང་ཅོས་པ་ཏུ་ཏུ་མ་ནི་རེས་མ་ཐོབ་ལེ། དེ་ནི་དེ་ཀ་ཅི་དེ་ཅན་ཡང་དེ་སོང་། དེ་ནི་གཞུང་རེ་ཡང་མཇལ་མི་རིགས་ཡོངས། དེ་ནི་ཡང་དབང་རིགས་དང་དེ་ཚོ་རིགས་ཅོ་ཅོ་རིགས་དང་ཙ་པིག་ངལ་ཏེ་རག་དེ་ཡིན་ནའང་སེམས་པ་སྐྱིད་པོ་རག་ལེ། སེམས་པ་སྐྱིད་པོ་རག། ངལ་ཏེ་རག་དེ་ཡང་སེམས་པ་སྐྱིད་པོ་རག་ལེ། དེ་ནི་སྔོན་མ་ཙོགས་ཤིག་ན་ཅིག་ཨེག་དམ་ཧྲོ་ཙེག་ཐུན་ཡོད་ཟ་ནི་ཨེག་དམ་ནང་ཚེར་དེ་ནི་ལེ། ད་དང་དེ་ནང་ཚེར་མི་རག་ལེ། མི་ཞིག་ཐུག་ནང་ཅིག་སྤེ་ར་ངལ་ཏེ་ཡོད་ནང་རི་སྤེག་ཕུ་ལི་སྤེ་ར་ཏང་ངིན་འགྲོ་རག། ཡ་ཤ་ཅོ་ངིན་འགྲོ་རག། དེ་ནི་ཅིག་སེམས་པ་སྐྱིད་པོ་ལུས་ས་རག། དེ་ནི་ཐོ་རེ་ཡང་དེ་ན་ཙོགས་ལ་ཡང་ཨི་ཀ་སྤྱོད་བཏང་ཅེས་ཡིན། དེ་ནི་ཡང་ཉེ་རང་ཀུན་མདང་ངས་སྤྱོད་དེ་ལུང་བཏང་སྤིན། སེང་གེ་སི་བའི་ལུང་བཏང་སྤིན། དེ་ནི་སྤྱོད་དེ་ཀ་ད་རུ་བོ་རི་ཁུང་ཀ་ནི་མ་ནི་ཁོ་རང་མི་མ་ནི་གང་སྟེ་པུ་ར་མ་ཁ་ཤས་ནི་ཕི་ལོག་བཞུགས་དགོས། དེ་ཚང་མ་ལ་དེ་ཅིག་རབ་གནས་བཏང་སྟེ་ང་དང་སྤྱོད་དེ་མདང་སྤྱོད་མ་བདེ་མོ་སོང་། དེ་ནི་ཉེ་རང་ཀུན་ན་གལ་ཏེ་ཚང་སྤྱོད་བཏང་ཅེས་སི་ཨིན་ཊ་རེསྟ་ཡོད་ན་སྤྱོད་དེ་སྐོར་ལ་སྦྱང་ངིན་ཡོད་ན་དེ་ནི་ཀ་སྐྱོད་ན་འགྲིག་སྟེ་ནོག། དེ་ནི་ངས་ལུང་ཕུལ་ཡིན། ཉེ་རང་ཚང་མས་གུ་རུབ་གུ་རུབ་ཅོས་ཏེ་ན་ཡང་སྤྱོད་པོ་ཀུ་ལེ་ཀུ་ལེ་པྲེག་ཊིས་ཆ་ནོག། དེ་ནི་དཔེ་ཆ་མི་ཤེས་ཤེས་ཅང་མེད་ཀྱག། ཨིང་ལིཤ་ནང་ཀོ་ཡོད་ཀྱག། དེ་ནི་པོ་ཏི་གི་ནང་ཀོ་ཡོད་དེ་ནོག། ཧ་ལེ་སྤྱོད་ཚར་ན་འགྲིག་སྟེ་ནོག། འོ་ཡ་དེ་ནི་དེ་ཞིག་ཡིན། ད་དེ་ནི་ང་དག་ས་ང་ད་ཨེག་ཅོན་ལེ། སྨོན་ལམ་ཞིག་སྐོར་ཅིག་སིལ་ཡིན། སྨོན་ལམ་ཞིག་སྐོར་ཅིག་སིལ་ཏེ་ན། དེ་ནས་སྒྲོལ་མ་ཉིས་བརྩེགས་ཤིག་ཚེར་པོག་སྒྲོལ་མ་ཉིས་བརྩེགས་ཤིག་སིལ་ཡིན་ཡ་ལེ། ཊའིམ་མི་ག་ཅིག་སྟེན། དེ་ནས་སྒྲོལ་མ་ཉིས་བརྩེགས་ཤིག་ཅིག་སིལ་ཡིན། དེ་ནས་དེ་སེ་ང་ད་མེ་ཌི་ཊེ་ཤན་ཚིག་ཅིག་ཁྲིད་མི་ར། འོ་ཡ། ད་དེ་རིང་མདང་ང་རེས་ཅོས། ད་དེ་རིང་ད་མདང་ཨེག་སར་སའིཛ་ཅོ་མ་ཡིན། ཧྲན་ཏེ་ངལ་ཏེ་རག་པིན་ལེ། དེ་རིང་མ་ནི་ཁོ་རང་ཏུ་རུ་ཆ་ཏེ་རག་པིན། དེ་ནི་རེས་ཅོས་པིན། ད་དེ་རིང་ཨེག་སར་སའིཛ་ཅོ་དགོས་ཤེས་ཡོད། དེ་རིང་ཅི་ཡིན་ལེ། ཅེསྟ་ཌེ། ཅེསྟ་ཌེ། སོང་པ་སང་ག་རི་བདུན་ཐལ་ཅིག་གང་ཨེག་སར་སའིཛ་པོ། ཅོ་གོ་ཤེས་ཡོད་དེ་ཕི་ཡ། ཡ་ཇུ་ལེ། ཚང་མ་ལག་པ་ཐལ་མོ་སྦྱར་ཏེ་སྐེད་པ་ཁ་དྲང་བཞུགས་ཏེ་སེམས་མེད་ན་བསམ་པ་མི་འདྲ་མི་འདྲ་མ་བཏང་མ་ནོ། སེམས་མེད་ན་བསམ་པ་མི་འདྲ་མི་འདྲ་མ་བཏང་། དེ་ནེ་ཅིག་སེམས་པ་དད་པ་ན་མཉམ་པོ་རེས་པེཀ་ཕུ་ལི་ལག་པ་ཐལ་མོ་སྦྱར་ཏེ་ཕེ་མི་ལི་གུན་ཚང་མ་མཉམ་པོ་བཞུགས་ཏེ་ཡོད་ད་མཉམ་པོ་བཞུགས་ས་ཟད། མོ་བཱའིལ་བོ་དུན་ལ་བོར་ར་ཟད་ཧ་ལེ། མོ་བཱའིལ་བོ་དུན་ལ་བོར་ར་ཟད། དེ་ནེ་ལྡེ་མོ་ཅོས་ཏེ་ལག་པ་ཐལ་མོ་སྦྱར་ཏེ་མ་ནམ་ཅིག་བསྐུར། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་ཁན་བོ་མང་ཆེ་ཤེས་ས་ནོག། དེ་ཅག་ངས་ཨབ་ལོཌ་ཅོས་ཏེ་ཡོད། དེ་བོ་ཅིག་ང་དང་གོ་མ་སི་ལེན་ཁྲིད་མི་ར། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་ཆོས་ཀྱི་སྐུ་ལ་